ဝၢႆးၶႃႈ ဝၢႆးသေၶဝ်ႈၵိၼ်ၼႆႉ တွၼ်ၸဝ်ႉယဝ်ႉၼႆၶႃႈ တေမႃးၼႄ ၼႄႉၼမ်းမၼ်း တူဝ်တႃႇၶျေႇၼႆႉၶႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉပဵၼ်တူဝ်တႃႇၶျေႇ ပဵၼ်မဵတ်ႉၶႃႈ။ ၼႂ်းၼႆႉမီးယူႇ 60 မဵတ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈၶႃႈ ပွတ်ႇၵူႈဝၼ်းၶႃႈ တွၼ်ႈတႃႇၵူၼ်းပဵၼ်ၸူၼ်ႈမႅင်းၶူဝ်ၶိုၼ်ႈ ၸူၼ်ႈၶိုၼ်ႈၸူၼ်ႈၸဵပ်း ႁိူၵ်ႇမၢၼ်းၼႆႉၼေႃႈ။ ပေႃးဝႃႈမၼ်းပဵၼ်ႁိူၵ်ႇမၢၼ်းၼႆ ၶိုၼ်ႈမႃးၼႆ ၶူပ်းၼိုင်ႈပွတ်းႁေ ဢူမ်ၼႆၶႃႈၼႃႇ။ ပေႃးဝႃႈႁဝ်းတေပွတ်ႇဢၼ်ၼႆႉၵေႃႈ ၶူပ်းၸိူဝ်ႉၸိူဝ်ႉၸိူဝ်ႉ တူဝ်တႄႉတၢၼ်ႇထူႁႂ်ႈၼႆၶႃႈၼႃႇ။ ၼႂ်းၼႆႉမီးယူႇ 60 မဵတ်ႉ ၼိုင်ႈဢႅပ်ႇၶႃႈၼႆႉ 390 ၶႃႈ သူင်ႇၾရီးၼႂ်းမိူင်းထႆးၶႃႈၼႃႇ။ မၼ်းတေမီးတႃႇ 1 လိူၼ်ၼႆၶႃႈဢေႃႈ။ 60 မဵတ်ႉ မီးတႃႇ 1 လိူၼ် ၼိုင်ႈဝၼ်းသွင်ပွၵ်ႈၶႃႈၼႃႇ။ ဢၼ်ၼႆႉ 590 ၶႃႈ မီးယူႇတႃႇတေႃႇ ပေႃးဝႃႈၵိၼ်ၼိုင်ႈဝၼ်း 4 မဵတ်ႉ တေလႆႈၵိၼ်ယူႇ 15 ဝၼ်းၶႃႈ။ ပေႃးၵိၼ်ၼိုင်ႈဝၼ်း 2 မဵတ်ႉၵူၺ်းၼႆ တေလႆႈၵိၼ်ယူႇ 1 လိူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈ ပေႃးဝႃႈၵိၼ်ၼိုင်ႈဝၼ်း 1 မဵတ်ႉၼႆ တေလႆႈၵိၼ်ယူႇ 1 လိူၼ်ၼႆၶႃႈၼေႃႈ။ ဢႅပ်ႇၼႆႉ ပေႃးၵိၼ် 2 မဵတ်ႉ တေလႆႈၵိၼ်ယူႇ 15 ဝၼ်းၼႆၶႃႈၼႃႇ။ မၼ်းၵေႃႈမီးၽွၼ်းလီတႄႉတႄႉဝႃႈဝႃႈၶႃႈ။ လႄႈတင်းဢၼ်ၼႆႉၶႃႈၼႃႇ ၶႃႈႁဝ်းသူင်ႇပၼ်လႆႈ ၼႂ်းမိူင်းတႆး ၼႂ်းမိူင်းထႆး ၼႂ်းမိူင်းမၢၼ်ႈၶႃႈ။ ၽႂ်တေၶႂ်ႈလႆႈ တၵ်ႉထၢမ်မႃးၼႆၶႃႈၼေႃႈ။